يا زاد جيتار وان ترون اچان تا يا زاد ترون اش كايرو دا
ማኪና ወሎድ ፉቱ ቢጫነቱን አረንጓዴታ ማኪና ወሎድ ፉቱ ኮምቢጫ ነግዳን አረንጓዴና ማኪና ወሎድ ፉቱ ቱምቢጫነቱን አረንጓዴታ ቀላል ማኪና ወሎድ ፉቱ ኮምቢጫ ነግዱን አረንጓዴና አባ ቤቴ ፉኬን ማናኖሉ አኒ ነጋዴታ አባ ቤቴ ፉኬን konuna gola awene gadena alkuy min yakosatral alkuy bek